མ་ནེ་ད་མ་ལེབ་པ་བྱང་ཐང་ཁ་ཅིག་ཡ་ད་མ་ནེ་མ་ལེབ་པ་ད་ལོ་25་26་ཧ་ལམ་30་ཡང་ཆ་ཏིག་འདུག། ཏེ་ནེ་ཁ་ཅིག་ད་ཉོ་མ་ད་ལེབ་སྟེ་ད་ལོ་ད་རུང་ལོ་བདུན་བརྒྱད་བརྒྱད་དགུ་ཞིག་མ་སོང་ས། འོ་ཏེ་ནེ་ད་ལན་ཡང་བསྐྱར་ལེབས་ཏེ་ནོག། ང་ཏང་ཉོ་མ་པ་ཀུན་ལ་ཞུ་ཡོད། ཏེ་ནེ་ང་ཏང་ཡང་ཡང་མཇལ་ཅེས་སི་སྨོན་ལམ་ཟེར་ཅིག་དང་ཏེ་ནེ་ང་ཏང་སྨོན་ལམ་བཏབ་ཨིན་འདུག་ཟེར་ནོག། བླ་མ་ཡང་ཡང་མཇལ་ཞིག་ཟེར་ཏེ་སྨོན་ལམ་ང་ཏང་སྔ་མའི་སྲོལ་ལ་ཏེ་ནེ་རྒད་པོ་རྒན་མོ་ཀུན་ནི་ཁའི་ནང་མ་ན་ཁ་རྒྱུན་ཙོགས་བླ་མ་ཡང་ཡང་མཇལ་ཞིག་ཟེར་ཏེ་འདུག་ག་ནོག། ཏེ་ནེ་མཇལ་ཅེས་སི་ཏེ་ནེ་རྟེན་འབྲེལ་ལའང་འགྲིགས་ཏེ། ཏེ་ནེ་འགྲིག་མཁན་ནི་བཞེས་ཏེ་དེང་སང་ང་ཏང་ཨི་ཀ་ཡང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 ་བསྐྱར་བཏབ་སྟེ་འཛོམས་ཏེ་ནོག། ཏེ་ནེ་དག་ས་ད་ཨི་ན་བཞུགས་མཁན་ཅི་ཞག་ཀུན་ཉོ་མ་པ་གཅིག་པུ་མ་ནོག། བྱང་རོང་ཏེ་ནེ་གཞུང་འཁོར་ཏེ་ནེ་གར་སོང་ས་ནེ་ཡོད་དེ་ཨིན་ཅི་འདུག། སེང་གེ་རྩེ་བའི་ཏེ་ནེ་དབང་ཡི་ཕི་ཡང་བསམ་སྟེ་ཡང་མང་པོ་ཞིག་ཨི་ཀ་ཕེབས་ཏེ་ཡོད་ཀྱག་ཟེར་འདུག། འོ་ཏེ་ནེ་ཡང་བཀའ་ཆོས་གཞན་དང་གཞན་འདི་ཀུན་ནི་རེ་བ་བཅོས་ཏེ་ཡང་ཕེབས་མཁན་མ་མང་པོ་ཞིག་ཁ་ཕྱོགས་མང་པོ་ཞིག་ནི་འཛོམས་ཏེ་ཡོད་ཚུགས། ཚང་མ་ད་འོ་བརྒྱལ་མ་སྐྱོད་པ་ཨི་ཁ་ད་ཞག་གསུམ་ཞིག་གི་སྒྲིག་རིམ་ཞིག་ཡོད་ཀྱག། ཚང་མ་ཨི་ཁ་བཞུགས་པ་མཛད་ཅེས་ཨིན་ནོག། ང་ཏང་ཚང་མ་ཏེ་ནེ་ཐུགས་ཅི་ཟེར་ཅེས་ནོག། ལྷོད་ལྷོད་བཅོས་ཏེ་བཞུགས་པ་མཛད་ཅེས་ཨིན་ནོག། ཏེ་ནེ་གཙོ་བོ་ཆེ་ཤོས་ང་ཏང་དད་པ་དང་དམ་ཚིག་གི་བཞེས་ཏེ་ལེ། ཏེ་ནེ་མ་ན་མི་ཡ་དད་པ་དང་དམ་ཚིག་གི་རྟེན་འབྲེལ་འགྲིག་ཅེས་སི་བཞེས་ཏེ་ལེ། ང་ཏང་ཡུལ་ལྷ་གཞི་བདག་ཞིག་ནེ་ཕར་ལ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་སྲུང་མ་ཡུལ་ལྷ་གཞི་བདག་ཞིག་ནེ་ཕར་ལ་ཏེ་ནེ་ང་ཏང་དམ་ཚིག་གཅིག་པུའི་བཞེས་ཏེ་ལེ་འབྲེལ་ཏེ་འདུག་ཅེས། ཏེ་བོའི་བཞེས་ཏེ་ལེ་རྟེན་འབྲེལ་པོ་འགྲིག་ཨིན་ཅིག་དང་ཏེ་ནེ་གར་སོང་ས་ལ་གནམ་ལ་བདེ་མོ། ཆར་པ་མི་འབབ་ཅེས། རླུང་རག་མི་བཏང་ཅེས། ཡང་ཉི་མའང་མཚམས་ཏེ་བཏང་སྟེ་པད་ཉི་མའི་ཚིག་སྟེ་ཏེ་ཚོའང་མ་མང་པོ་ཞིག་ག་ལས་བར་དོ་མི་ཡོང་ཅེས། མ་ན་གར་སོང་ས་མ་ན་རྟགས་རྟེན་འབྲེལ་རྒྱལ་ལ་འདུག། ང་ཏེ་ནེ་ཧན་ལེ་ནེ་རོང་གོ་ནེ་གུ་ཡུལ་གུ་ཡུལ་ཅི་ལོ། ཧན་ལེ་ནེ་གུ་ཡུལ་གུ་ཡུལ་ནེ་འདེམ་ཅོག་འདེམ་ཅོག་ནེ་ཚ་ཁ། ཏེ་ཚང་མ་ངས་ད་བྱང་སྐོར་ཞིག་ད་རིང་བཏང་སྟེ་ནོག། གར་སོང་ས་བཀྲ་ཤིས་རྟེན་འབྲེལ་མ་རྒྱལ་ལ་ཡོང་ཅིག་དང་སོང་། ཏེ་ནེ་ཚ་ཁ་ཙོགས་ཤིག་ཡ་སྤེ་བོར་པའི་ན་མ་ན་ཉི་མ་གསུམ་ཤར་ཁན་ནི་རྟགས་རྟེན་འབྲེལ་མ་ན་མི་འདྲ། ང་ཏང་ཚང་མ་ང་ཏང་མི་ཚང་མས་མ་ན་མིག་རློན་པའི་མཇལ་ཅེས་ཡོད་ཁན། ཏེ་ན་ནང་བཞིན་ལ་ཏེ་ནེ་འཇའ་གུར་ཏེ་ནེ་སུམ་བརྩེགས་བཞི་བརྩེགས། ཏེ་ན་ཙོགས་ལ་ཏེ་ནེ་པད་འཇའ་མ་ན་ཕྲང་ཕྲང་ཁ་ཕྲང་ཡོད་ཁན་ཏེ་ཟུག་འང་མཇལ་ཁན་མ་མང་པོ་ཡོངས་ཏེ་ཚུགས། ཏེ་ཡང་ཧྲིབ་ཞིག་གི་མཇལ་ཁན་མ་ནོག། ཉི་མ་གཅིག་མ་ན་གང་ཚང་རབ་གནས་ཐོན་ཐོན་ཚག་པ་ཏེ་ནེ་འཇའ་དང་འོ་ཏེ་ནེ་འོད་དང་ཏེ་ནེ་བཀྲ་ཤིས་རྟེན་འབྲེལ་མ་ཚང་མས་མ་ན་མཇལ་ཅེས་ཡོད་ཁན་ཏེ་ཟུག་སོང་། ཏེ་བོ་མ་ན་དད་པ་དང་དམ་ཚིག་གི་བཞེས་ཏེ་ཨིན་ནོག་བསམ་འདུག། ཏེ་ཙམ་མ་ཚད་པའི་གར་སོང་ས་ལའང་རྟགས་རྟེན་འབྲེལ་མ་རྒྱལ་ལ་སོང་། ཏེ་ནེ་ང་ཏང་བདེ་མཆོག་ལྷ་རི་དཀར་མོའི་མགོ་བ་ཆ་ཙ་ནའང་མ་ན་ཉི་གུར་དང་ཟླ་གཞུ་ཅི་ལོ་ང་ཏང་ལེ་ཏེ་ནེ་ཅི་ཟེར་ཅེས་ནོག་འཇའ་ཏེ་ནེ་གཞུའི་རྣམ་པ་ཏེ་ཟུག་མ་མང་པོ་འདུག་ཟེར་ཅིག་དང་ཏེ་བོ་ངས་དྲང་པོ་མ་ཟེར་བས་ངས་མ་མཐོང་། ཨིན་ནའང་ཁོང་ཀུན་ནེ་ཟེར་འདུག། འོ་ཏེ་ཟུག་སོང་པ་སང་ཅི་ནང་ད་གང་ཅི་ཐོག་ན་ཏེ་ནེ་མ་བཀྲ་ཤིས་རྟེན་འབྲེལ་ལེ། རྒྱལ་ལ་འདུག། ཨི་ཁ་ནའང་ཉོ་མ་མ་ན་རླུང་རག་ཅན་ཨིན་ནོག་ཟེར་ཏེ་ང་ཏང་ཨ་པད་ད་སྔ་ཏོག་སྔ་མོ་ཞིག་ག་ཅིག་བཅོས་ན་མ་ནེ་ཕི་ཏོག་མ་ན་རླུང་རག་གི་མ་ནེ་འདུག་ཅོ་བ་མ་ནོག་ཟེར་འདུག། ཨིན་ནའང་ནག་ས་ནེ་ཕི་ཏོག་ཨིན་ནོག། ཨིན་ནའང་རླུང་རག་ཏེ་ཙམ་ཞིག་མ་འོང་། ཏེ་ཀུན་ཚང་མ་ཕྱོགས་གཅིག་ནེ་བཤད་ན་བླ་མའི་ཐུགས་རྗེ་བཀའ་དྲིན་ཨིན་ནོག། བླ་མ་སངས་རྒྱས་བླ་མ་ཆོས་དེ་བཞིན་བླ་མ་དགེ་འདུན་ཏེ། ཀུན་གྱི་བྱེད་པོ་བླ་མ་ཡིན། བླ་མ་དཔལ་ལྡན་རྡོ་རྗེ་འཆང་ཟེར་ཏེ་ལེ་རྒྱུད་སྡེ་ན་གསུངས་ཏེ་ཀྱག་སངས་རྒྱས་བཅོམ་ལྡན་འདས་སི། བླ་མ་ཟེར་ཁན་པོ་ཏེ་ནེ་སངས་རྒྱས་དཀོན་མཆོག་ཨིན་ནོག། ཆོས་དཀོན་མཆོག་ཨིན་ནོག། དགེ་འདུན་དཀོན་མཆོག་ཨིན་ནོག། ཏེ་ནེ་དཀོན་མཆོག་གསུམ་མི་རང་བཞིན་ན་བཞུགས་ཏེ་ཀྱག་ཞུན་ཅིག་དང་ཨིན་ནོག། ཏེ་ན་ཙོགས་ལེ་བླ་མའི་ཐུགས་རྗེ་བཀའ་དྲིན་ཁོ་ནའི་ཐོག་ནེ་ང་ཏང་རྩ་བའི་བླ་མ་ཏེ་ནེ་བརྒྱུད་པའི་བླ་མ་ཏེ་ཀུན་ནི་ཐུགས་རྗེ་བཀའ་དྲིན་ཁོ་ནའི་ཐོག་ནེ་ང་ཏང་འཚོ་ཨིན་ཅིག་དང་ཨིན་ནོག། ཏེ་ནེ་གཉིས་པ་ནེ་བཤད་ན་ཏེ་ནེ་ཡུལ་ལི་ལྷ་གཞི་བདག་ཏེ་ནེ་གནས་བདག་ཏེ་ནེ་ཅིག་ཏེ་ཟུག་གི་ད་ཅིག་ལྷ་ཀླུ་ཏེ་ཟུག་འདྲ་མི་འདྲ་མང་པོ་ཞིག་ཡོད་དེ་ཏེ་ཀུན་ཚང་མའང་ཏེ་ནེ་དཀར་ཕྱོགས་སྲུང་བའི་དཀར་ཕྱོགས་སྐྱོང་བའི་ཏེ་ནེ་ཅི་ཟེར་ཅེས་ནོག། ཡུལ་ལྷ་གཞི་བདག་ཨིན་ཁན་ནི་བཞེས་ཏེ་སྲུང་མ་ཨིན་ཁན་ནི་བཞེས་ཏེ་ཏེ་ཀུན་ནེ་ཡང་ཏེ་ནེ་ང་ཏང་ཏེ་ནེ་རོགས་རམ་ད་ཏེ་ནེ་ཡ་ཏོ། ཏེ་ནེ་ཅི་ཞིག་དང་དགོས་ཤེས་འདུག་ན་ཁོ་རང་ཀུན་ནི་ཕུལ་ཏེ་ཨིན་ནོག། ང་ཏང་སལ་ཏེ་ཨིན་ནོག། འོ་ཏེ་ནེ་ཏེ་ཡང་ཧ་གོ་དགོས་ཤེས་ཁག་ཅན་ཨིན་ནོག། ཏེ་ང་ཏང་ཅི་ནང་ད་ དེ་ནས་དེ་ཙམ་མ་ཚད་པའི་ད་རིང་དང་ཐོ་རེ་སོགས་ཤིག་ཉི་མ་ཁ་ཅིག་གི་ཕི་ཡ་མ་ནོག། དུས་རྒྱུན་དུ་ཡིན་ན་ཡང་ཤི་ཤི་ཚག་པ་ཤི་ནས་ཀྱང་དེའི་སྟེང་ན་ང་དང་ལེ་སྐྱེ་བ་ནས་སྐྱེ་བ་དེ་ནས་དཔལ་ལྡན་བླ་མའི་ཞབས་དྲུང་དུ་སྐྱེ་བ་བླངས་ཏེ་རྩ་བའི་བླ་མའི་དེ་ནས་རྩ་བའི་བླ་མ་ཆོས་སྐྱོང་ཀུན་འདུས། དེ་ནས་ཡི་དམ་ཀུན་འདུས། མཁའ་འགྲོ་ཀུན་འདུས། དེ་ནས་བླ་མ་ཀུན་འདུས། དེ་ནས་དེ་ན་ཙོགས་ལ་དེ་ནས་དགེ་འདུན་ཀུན་འདུས། དེ་ནས་ཆོས་ཀུན་འདུས། དེ་ནས་སངས་རྒྱས་ཀུན་འདུས། འོ་དེ་ཟུག་གི་རང་བཞིན་ཅན་ནི་དེ་ནས་ཞབས་དྲུང་དུ་སྐྱེ་བ་བླངས་ཏེ་དེ་ཀུན་ནི་དེ་ནས་གསུང་མཁན་པོ་བཀའ་བཞིན་དུ་བསྒྲུབས་ཏེ་དེ་ནས་མཐར་ཐུག་ཡུན་མི་རིང་བ་ལ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཤིག་བསམ་མཁན་དང་། དེ་མ་ཐོབ་ཚག་པ་དེ་ནས་དེ་ཐོབ་ཐབས་ཚག་པ་དེ་ནས་ང་དང་ལེ་དེ་ནས་ཅིའི་ནང་འཁོར་བར་མགོན་པོ་འཕགས་པ་ཀླུ་སྒྲུབ་པའི་གསུང་མཁན་ནང་བཞིན་ལ་འཁོར་བར་འཁོར་ཚེ་སྐྱེ་གནས་ཐམས་ཅད་དུ། ཆོས་ལ་བཟོད་པ་མ་ཐོབ་བར་དུ་ནི། ངན་སོང་གསུམ་དུ་ནམ་ཡང་མི་སྐྱེ་ཞིང་། མཐོ་རིས་མི་ཡི་ལུས་སུ་སྐྱེ་བར་ཤོག་མོལ་ཏེ་མི་རུ་བ། དེ་ན་ནང་བཞིན་ལ་ངན་སོང་གསུམ་ད་དུད་འགྲོ་དེ་ནི་དམྱལ་བ་ཡི་དྭགས་ཟེར་མཁན་ནི་ངན་སོང་གསུམ་མི་ནང་སྐྱེ་བ་མ་བླངས་པ། དེ་ནི་མིའི་ལུས་རྟེན། དེ་ན་ཀྱང་མ་ཚད་པའི་མིའི་ལུས་རྟེན་ནི་ནང་ནས་ཀྱང་དེ་ནི་སངས་རྒྱས་སི་བསྟན་པའི་སྒོ་རུ་ཞུགས་མཁན། འོ་དེ་ནས་རབ་ཏུ་བྱུང་མཁན་དེ་ཟུག་གི་སྐྱེ་བ་ཕུན་སུམ་ཚོགས་པ་ཞིག་བླངས་ཤིག་ཟེར་མཁན་ནི་དུས་རྒྱུན་དུ་སྨོན་ལམ་མང་པོ་ཞིག་ཡིན་ནོག། དེ་ནས་ཕི་ཡ་ང་དང་དུས་རྒྱུན་དུ་དེ་ནས་ནང་པ་ཡིན་པ་ནི་ཕར་ལ་དེ་ནས་ཆོས་སྤྱོད་ཅིག་དང་ཡིན་ནོག། དེ་ནས་ཕི་ཡ་ང་དང་དེ་ནས་ཅི་ཟེར་ཆེ་ཡིན་ནོག་ཆོས་སིལ། དེ་ནས་ཕི་ཡ་གཏོར་བསྔོ། དེ་ནས་ཕི་ཡ་ཚེ་ཐར། དེ་ནས་ཕི་ཡ་ཅི་ཚང་མ་དེ་ནས་སྤྱོད་མཁན་ཚང་མ་དོན་དག་ཙོགས་པོ་དེ་ཟུག་གི་ཕི་ཡ་བཅོས་ཏེ་ནོག། ད་ད་རིང་གི་ཚོར་ལ་དེ་ནས་སྒྲོལ་མ་དཀར་མོ། ཡིད་བཞིན་འཁོར་ལོ་ཞུན་ཅིག་དང་། འོ་དེ་ནས་མར་དོ་སྒྲོལ་མ་དཀར་མོ་ཁོ་རང་དེ་ནས་སྒྲོལ་མ་དཀར་མོའི་ནང་རྒྱུད་སྡེ་འདྲ་མི་འདྲ་མང་པོ་ཞིག་གི་ནང་ནས་གསུང་མཁན་ཡང་ཡོད་དེ་ནོག། དེ་ན་ཙོགས་ལ་ཅིག་གི་ཧ་ལམ་མདོ་རྒྱུད་གཉིས་ཀའི་ནང་ན་དེ་ནས་སྒྲོལ་མ་དཀར་མོའི་ཉམས་ལེན་བཅོ་མཁན་ཡོད་འགྲོ་ས་མ་རག། དེ་ནས་ཉམས་ལེན་དང་དེ་ཟུག་གསུངས་ཏེ་ཡོད་འགྲོ་ས་མ་རག། དེ་ཙམ་མ་ཚད་པའི་མདོ་རྒྱུད་དེ་སྤེ་ར་མེན་མཁན་ནི་ཧ་ལམ་ཕྱི་པའི་ནང་ལའང་ཕྱི་ནང་གཉིས་ཀའི་ནང་ལའང་ཕྱི་པ་དང་ནང་པ་གཉིས་ཀའི་ནང་ལ་དེ་ནས་སྒྲོལ་མའོ་ཉམས་ལེན་བཅོ་མཁན་ཡོད་དེ་ཡིན་ཚུག། ང་དང་ལེ་ཕྱི་པ་ཧིན་དུ་ཡིན་ན་ཧིན་དུ་ཁོ་རང་ཆོས་ཟེར་ན་ཏཱ་ར་དེ་བི་ཟེར་རིན་ཅིག་དང་དེ་ནས་མ་ན་སྐྱབས་གནས་ཞུན་ཅིག་དང་དེ་ནས་ཅི་ཟེར་བྱས་ནོག་ཁོ་རང་ཁོ་ནི་མ་ན་འཇིགས་པོ་ཞིག་རྩི་ས་ཡིན་ནོག། ཏཱ་ར་དེ་བི་ཞུན་ཅིག་དང་། ཏཱ་ར་དེ་བི་ཟེར་མཁན་པོ་ང་ཏི་ནང་པའི་ཟེར་ན་རྗེ་བཙུན་སྒྲོལ་མ་ཞུ་ནོག། འོ་དེ་ང་ཏི་བོ་ཊི་སྐད་ལ་བོ་ཊི་ཡིན་ན་རྗེ་བཙུན་སྒྲོལ་མ་ཞུན་ཅིག་དང་ཡིན་ནོག། རྒྱ་གར་རི་སྐད་ཟེར་ནའང་འདྲ་སཾསྐྲྀ་ཏི་སྐད་དེ་ན་ཏཱ་ར་དེ་བི་ཟེར་ཏེ་ཧ་ལེ། དེ་བི་ཟེར་ཅེས་པོ་ལྷ་མོ་ཟེར་མཁན་ཅིག་དང་རྗེ་བཙུན་ཟེར་མཁན་ཅིག་གི་ད་མ་ན་ཁྱད་དུ་འཕགས་པ་ཞིག་ག་དེ་བི་ཟེར་ར་ནོག། ཁྱད་དུ་འཕགས་པ་ཡིན་མཁན་ཅིག་ལ་མོ་ཁྱད་དུ་འཕགས་པ་ཞིག་ལ་དེ་བི་ཟེར་ར་ནོག་ཧ་ལེ། ཁྱད་དུ་འཕགས་པ། འོ་དེ་ཟུག་ཞིག་ལ་དེ་བི་ཟེར་ར་ནོག། ཕོ་ཁྱད་དུ་འཕགས་པ་ཞིག་ལ་དེ་བ་ཟེར་ར་ནོག་ཧ་ལེ། འོ་དེ་ཟུག་ཡིན་ནོག་དེ་བ་དེ་བི་ཟེར་ར་ཧ་ལེ། དེ་ནི་ཏཱ་ར་ཟེར་མཁན་པོ་རྒྱ་གར་རི་སྐད་དེ་བསྒྱུར་བཏང་ན་སྒྲོལ་ཟེར་མཁན་ཅིག། སྒྲོལ་ཟེར་མཁན་ཅིག། སྡུག་བསྔལ་ལས་བསྒྲལ་ཏེ་དེ་ནི་རྣམ་པ་ཐམས་ཅད་མཁྱེན་པའི་ལམ་ལ་བཀོད་མཁན་ཅིག། སྒྲོལ་མཁན་ཅིག། བསྒྲལ་མཁན་ཅིག། ཕིང་མཁན་ཅིག་ཧ་ལེ། ཨི་ནི་མ་ན་འདམ་ཞིག་གི་ནང་འཛུལ་ཏེ་ཡོད་ན། འདམ་ཞིག་གི་ནང་འཛུལ་ཏེ་འདམ་མི་ནང་ཏིམས་ཏེ་ཡོད་ན་ཀ་ཏོ་ལག་པ་ནས་བཟུང་སྟེ་ཕིང་ན་སྒྲོལ་ཟེར་ར་ནོག། འོ་དེ་ཟུག་ཕིང་མཁན་ཞིག་དང་སྒྲོལ་མཁན་ཞིག་ག་སྒྲོལ་མ་ཟེར་ཏེ། རྒྱ་གར་རི་སྐད་དེ་ན་ཏཱ་ར་ཞུན་ཅིག་དང་ཡིན་ནོག། འོ་ཨི་ཟུག་གི་དེ་ནས་སྒྲུབ་ཐབས་དེ་ནས་ཕྱི་ནང་གཉིས་ཀའི་དེ་ནས་ཅི་ཟེར་ནོག། ལྷག་པའི་ལྷ་ཟེར་ནའང་འདྲ། ཕྱི་ནང་གཉིས་ཀའི་དེ་ནས་ལྷ་བསྟན་ན་བསྟན་ཏེ་ཡིན་ནོག། འོ་དེ་ནས་དེ་ཟུག་ཡིན་ནོག། ལྷག་པར་དུ་དེ་ནས་ནང་པའི་ནང་ནས་ཀྱང་དེ་ནས་གསང་སྔགས་རྡོ་རྗེ་ཐེག་པ། སངས་རྒྱས་བཅོམ་ལྡན་འདས་སི་བཀའ་ལ་དེ་ནས་ཕྱི་ད་ལྟ་ཅི་ཟེར་ཆེ་ནོག། ཅི་ཟེར་ཆེ་ནོག། ད་ང་དང་ལེ། འདོད་ཆགས་འདུལ་བའི་གཉེན་པོ་སྟོན་མཁན་ནི། དེ་ནས་འདུལ་བ་ཟེར་མཁན་ཅིག། འདུལ་བ་གཙོ་བོར་སྟོན་མཁན་ནི་ཐེག་པ་དམན་པའི་དེ་ནས་འཁོར་ལོ་ཞིག་ཆོས་ཀྱི་འཁོར་ལོ་ཞིག་བསྐོར་ར་མཛད་དེ་ཡིན་ནོག། དེ་ན་ནང་བཞིན་ལ་དེ་ནས་ཅི་ཟེར་ཆེ་ནོག། དེ་ནས་ཕ་རོལ་ཏུ་ཕྱིན་པའི་ལམ་ཟེར་ཅིག་དང་ས་དང་ཕ་རོལ་ཏུ་ཕྱིན་པའི་དེ་ནས་ལམ་མ་དེ་ནས་ཤོད་མཁན་ནི་ལམ་ཞིག་དེ་ནས་སྟོན་ན་མཛད་དེ་ལེ། ང་དང་ཡོངས་གྲགས་ཅི་ཟེར་ར་ནོག་ཟེར་ན་མདོ་ཡི་ཐེག་པ་ཟེར་ར་ནོག། ཐེག་པ་མདོ་ཐེག་མདོ་ཡི་ཐེག་པ། མཚན་ཉིད་མདོ་ཡི་ཐེག་པ་ཟེར་ཏེ། འོ་དེ་ཟུག་ཞིག་ཡོད་ཀྱང་དེ་ནས་ཁྱད་པར་དུ་འཕགས་པའི་ལམ་ཞིག་ལ་འདོད་ཆགས་ཀྱི་སྤྱོད་པ། འདོད་ཆགས་ཀྱི་སྤྱོད་པ་ཟེར་ཅིག་དང་འདོད་ཆགས་ལམ་དུ་ཁྱེར་མཁན། འདོད་ཆགས་ལམ་དུ་སློང་མཁན། འོ་དེ་ནས་འདོད་ཆགས་སྤང་འདོད་ཆགས་དུག་བཞིན་དུ་མ་སྤངས་པ་འདོད་ཆགས་ཁོ་རང་དེ་ནས་ལམ་དུ་ཁྱེར་མཁན་ནི་ཆགས་ལམ་ཟེར་ཏེ། འོ་དེ་ནས་གསང་སྔགས་ཀྱི་བདེ་བ་ཆེན་པོའི་ལམ་ཟེར་ཏེ་ང་དང་ཏན་ཏྲི་གྱ་ན་ཟེར་ར་ནོག། རྒྱ་གར་རི་སྐད་དེ་ནང་ཏན་ཏྲི་གྱ་ན་ཟེར་ར་ནོག། མནྟྲ་ཡ་ན་ཟེར་ར་ནོག། ཡན་ཏྲ་ཡ་ན་ཟེར་ཏེ་ལེ་ཡ་ན་ཡང་གསང་སྔགས་ན་གསང་སྔགས་གཟུངས་སྔགས་རིག་སྔགས་ཟེར་རིན་ཅིག་དང་འུ་ཟུག་ཡོད་ཀྱག། ད་མདོར་བསྡུས་བཏང་ན་དེ་བོ་གསང་སྔགས་གཟུངས་སྔགས་རིག་སྔགས་ཅི་ནང་ང་ཏང་ལེ་དེ་ནས་ཅི་ཟེར་བྱས་ནོག་ད། འབྲས་བུ་འོ་དེ་ནི་ལམ་དུ་ཁྱེར་མཁན། འབྲས་བུ་ཉམས་སུ་བླང་མཁན། ད་ལྟའི་གནས་སྐབས་ནས་སང་དེ་ནི་འབྲས་བུ་ཟེར་མཁན་དེ་མ་འོངས་པའི་ཐོབ་པར་འགྱུར་བའི་འབྲས་བུ་དེ་ནི་ད་ལྟ་ནས་ཉམས་སུ་བླངས་ཏེ་འོ་དེ་ཟུག་ཉམས་ལེན་བཅོ་མཁན་ནི་དེ་ནི་ཨ་ཟུག་བའི་དེ་ནི་ཅི་ཟེར་བྱས་ནོག་ད། འབྲས་བུའི་འོ་དེ་ནས་ཐེག་པ་ཞུན་ཅིག་དང་ཡིན་ནོག། འབྲས་བུའི་ཐེག་པ། འོ་དེ་ཟུག་ཡིན་ད་འབྲས་བུའི་ཐེག་པ་ད་དག་སའི་དབང་པོ་ཟེར་ནའང་འདྲ། དག་ས་སྒྲོལ་མ་དཀར་མོ་ཞུ་ཅེས་པོ་དེ་ནས་དེའི་ཐེག་པ་གསུམ་མི་ནང་ནས་ཀ་བའི་ནང་ཐེ་ས་ནོག་ཟེར་ན་དག་ས་ང་དང་འབྲས་བུའི་ཐེག་པ་གསང་སྔགས་རྡོ་རྗེ་ཐེག་པ་ཟེར་མཁན་དེའི་ནང་ཐེ་ས་ནོག། ད་གསང་སྔགས་རྡོ་རྗེ་ཐེག་པ་དེའི་ནང་ལ་ཡང་ད་ཡང་རྒྱུད་སྡེ་མང་པོ་ཡོང་འདུག་བ་ལེ། ད་རྒྱུད་སྡེ་ཚང་མ་བཤད་འདུག་ན་ཅང་དུས་མང་པོ་ཞིག་འགོར་ར་ནོག། མཁྱེན་མཁན་ཀུན་ནི་མཁྱེན་ན་ནོག། མི་མཁྱེན་མཁན་ཀུན་ལ་མང་པོ་ཞིག་བཤད་དེ་འདུག་ནའང་དེ་ཟུག་ཞིག་ཡིན་འགྲོ། ཅང་གོ་བ་མེད་འགྲོ་བསམ་མ་རག། ད་མདོར་བསྡུས་བཏང་ན་དེ་ནས། འོ་ད་གདུལ་བྱ་མོས་པ་ཁམས་དབང་པོ་ད་དེ་ཟུག་གི་འདྲ་མི་འདྲ་མང་པོ་ཞིག་ཡོད་མཁན་ནི་བཞག་སྟེ་དེ་ནས་དེའི་དེ་ནས་འདྲ་མི་འདྲའི་ཐོག་ན་ཁྱད་པར་ཞིག་བིངས་ཏེ་ལེ་དེ་ནས་རྒྱུད་སྡེ་ལའང་ད་རྒྱུད་སྡེ་ལའང་འདྲ་མི་འདྲ་མང་པོ་ཞིག་ཡོད་དེ་ཡིན་ནོག། ད་དེའི་ནང་ནས་དེ་ནས་དག་ས་ང་དང་ཨི་ཁ་ན་རྒྱུད་སྡེ་ཆེན་པོ་བཞི་ཟེར་ཅིག་དང་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཟེར་ཅིག་དང་གསུངས་འདུག་བ་ལེ། དེ་ཚོ་ཡོངས་གྲགས་ང་དང་ཟེར་འདུག་བ་ལེ། ད་དེའི་ནང་ལ་ནང་ནས་དག་ས་ང་དང་དེ་འོ་སྒྲོལ་མ་དཀར་མོ་ཡིད་བཞིན་འཁོར་ལོ་འདི་དེ་ནི་གང་གི་ཕྱོགས་སུ་གཏོགས། ཧ་ལེ། རྒྱུད་སྡེ་གང་ཡི་ཕྱོགས་སུ་གཏོགས་ཟེར་ན། དེ་ནི་བྱ་རྒྱུད་དེ་ཁོངས་སུ་གཏོགས་ཏེ་ཡིན་ཆེ་འདུག། མང་ཆེ་བ་སྒྲོལ་མའི་སྒྲུབ་ཐབས་མང་ཆེ་བ་དེ་བྱ་རྒྱུད། ཡང་ན་སྤྱོད་རྒྱུད་དེ་ཟུག་ཡང་མ་གཏོགས་ཡོད་ད་ཡོད་ཀྱག། དེ་ནས་རྣལ་འབྱོར་རྒྱུད་དང་རྣལ་འབྱོར་བླ་ན་མེད་པའི་རྒྱུད་དེ་ནང་ལའང་སྒྲོལ་མའི་སྒྲུབ་ཐབས་ཡོད་ཀྱག་པ། ཡིན་ན་མང་ཆེ་བ་དེ་ནས་སྒྲོལ་མའི་སྒྲུབ་ཐབས་མང་ཆེ་བ་བྱ་རྒྱུད་དང་སྤྱོད་རྒྱུད་ནང་ཡོང་འདུག། དེའི་ནང་ནས་ཀྱང་ད་ལྟའི་སྐབས་སུ་བབ་པ་འདི་འོ་དེ་ནི་བྱ་རྒྱུད་ཀྱི་ཁོངས་སུ་གཏོགས་ཏེ་ནོག། འོ་ད་དེ་ཟུག་ཡིན་ན་ད་འདིའི་དེ་ནི་རྗེ་བཙུན་སྒྲོལ་མའི་སྒྲུབ་ཐབས་མ་གཞི་སྒྲུབ་ཐབས་མང་པོ་ཞིག་ཡོད་དེ་ནོག། དེ་ནི་ཚང་མང་པོས་དེ་ནི་ཁུངས་གཏུགས་ས་བོ་སློབ་དཔོན་ངག་གི་དབང་ཕྱུག་ཟེར་མཁན་དེ་སི་ཁོང་ལ་ཁུངས་གཏུགས་པ་ནོག། ཁོང་དེ་ནི་རྗེ་བཙུན་འཕགས་མ་བསྒྲུབས་ཏེ་དེ་ནི་འཕགས་མའི་ཞལ་མཇལ་ཏེ།